ພໍ່ແຕ່ແມ່ເຮົາກໍປູສາດກິນ ນັ່ງກິນເຂົ້າຕະກີ້ກໍຄືແມ່ມອນນີ້ ລ້ຽງລູກຫົກຄົນ ບໍ່ເຄີຍນັ່ງໂຕະນັ່ງຕັ່ງກິນເຂົ້າເດີພີ່ນ້ອງເດີ ລ້ຽງລູກໃຫຍ່ເບິດ. ແມ່ກໍອີ່ຕົນນາງມົນຄືກັນ ມີແຕ່ຜູ້ເວົ້າໃຫ້ ອີ່ຕົນລູກ ເຫັນຄອມເມັນມາ ຄືບໍ່ຊື້ໂຕະກິນເຂົ້າແດ່ ຄືບໍ່ຊື້ໂຊຟາແດ່ ແມ່ມອນກໍນ້ອຍໃຈພີ່ນ້ອງ ຄັນມີກໍຢາກຊື້ໝົດແຫຼະເນາະ ທຸກຄົນຢາກ ຢາກ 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 ຢາກທຸກຢ່າງ ຄວາມຢາກບໍ່ມີເມືອງພໍ ຖ້າມີເນາະ. ແມ່ກິນເຂົ້າແມ່ເອີຍ ສອງຄຳແລ້ວ. ໄປ ຖ້າຊື້ ຢ້ານລູກບໍ່ມີນົມກິນ ແມ່ມອນລ້ຽງລູກຕະກີ້ແຮງເປັນ ເພື່ອເຈັບເພື່ອເປັນນຳ ຄົນເຮົາ ທຸກຍາກ ລາງເທື່ອຕົ້ມນ້ຳເຂົ້າໃສ່ນ້ຳຕານໃຫ້ລູກກິນເດ້ ບໍ່ມີເງິນຊື້ນົມໃຫ້ລູກ ບໍ່ຊື້ກໍໃຫ້ເຂົ້າໃຈວ່າບໍ່ມີ ເຂົ້າໃຈໄປນັ້ນຄືຈົບເນາະ. ພາລະມັນຫຼາຍ. ພາລະຫຼາຍ. ຖ້າຊື້ ຢ້ານລູກບໍ່ມີນົມກິນ ແມ່ມອນລ້ຽງລູກຕະກີ້ແຮງເປັນ ເພື່ອເຈັບເພື່ອເປັນນຳ ຄົນເຮົາ ທຸກຍາກ ລາງເທື່ອຕົ້ມນ້ຳເຂົ້າໃສ່ນ້ຳຕານໃຫ້ລູກກິນເດ້ ບໍ່ມີເງິນຊື້ນົມໃຫ້ລູກ ຕົ້ມນ້ຳເຂົ້າເອົານ້ຳຕານໃສ່ ເຮັດແນວເພິ່ນບໍ່ໄດ້ ໜຶ່ງ ສອງ ສາມ ສີ່ ຫ້າ ຫົກ ເພິ່ນວ່າ ເຈັດ ແປດ ເກົ້າ 10 ເພິ່ນເຮັດມືເພິ່ນເອງພີ່ນ້ອງ. ແມ່ເອົາໃຫ້ ມັນຊິກ້າງຄັກ ແຊບ ແຊບ ແຊບຈັງເລີຍ ຫອມແກ້ມຈ້ານາງ ແກ້ມໃຜວ່າ ຊ້ຳ ແມ່ປ້ອນໃຫ້ ໂອ້ຍ ເຫັນບໍ່ ຕ້ອງຍ່ອງກິນເລີຍ ກິນຢູ່ເດ້ນີ້ ມັກກິນປາພີ່ນ້ອງເອີຍ ລູກຂ້ອຍນະ ເປັນຫຍັງເປັນ ອີ່ມ ມັນກິນເຂົ້າໜຽວພຸ້ນ ລາຄາເຂົ້າໜຽວແພງກວ່າອາຫານເມັດອີກ. ມື້ໜຶ່ງມັນກິນສາມເທື່ອ ກິນພຸ້ນ ກິນໄກ່ທອດເປັນໂຕໆພຸ້ນ ບັກແດງນ້ອຍພຸ້ນນະເດີ. ອາຫານເມັດນະ ຈິງໆລະໝານະ ເຂົາບໍ່ໄດ້ໃຫ້ກິນແຕ່ອາຫານດອກ ເຂົາໃຫ້ກິນປະສົມກັບຂ້າວ ອາຫານເມັດນະ. ເຂົາບໍ່ໄດ້ໃຫ້ມັນແບບ ຊິໃຫ້ມັນກິນພຽວໆແບບນັ້ນນະ ອາຫານເມັດນີ້ ເພາະວ່າມັນນັ້ນ ເຂົາເອີ້ນອີ່ຫຍັງລະ ມັນເຄັມ. ເຂົາຕ້ອງຄຸກໃສ່ກັບເຂົ້າ ເຮົາຫຸງເຂົ້າ ເຮົາກໍໃສ່ກັບເຂົ້າໃຫ້ເຂົານຳ ປະສົມກັບຂ້າວ ຈິງໆແລ້ວນະ. ຖ້າຊິໃຫ້ເຂົາກິນເປັນເມັດໆນະ ມັນກໍໄດ້ຢູ່ ແຕ່ວ່າພາບຂອງໝາ ຂອງສຸນັກ ມຶງເຂົ້າໃຈບໍ່? ເພາະ ເອົ້າ ອີ່ຫຼີເດ້ ໄຕເສຍ ໄຕເສຍ. ເຂົາກຳລັງບອກວ່າ ໃຫ້ປະສົມກັບຂ້າວຫຸງ ຂ້າວສວຍທີ່ເຮົາຫຸງໃຫ້ໝາກິນນັ້ນ ບໍ່ໄຫວດອກ. ເດີ ອາຫານເມັດກູກໍຊື້ໃຫ້ມັນກິນເປັນບາງຄັ້ງບາງຄາວ ແຕ່ໃດມາດອກ. ກູບໍ່ໄດ້ລົງຊິມາດັດຈະລິດລ້ຽງໝາໃສ່ອາຫານເມັດເກີນໄປ. ກູກໍເອົາເຂົ້າໃຫ້ມັນ ເຂົ້າໜຽວນີ້ ເຂົ້າຈ້າວນີ້ ຄຸກກັບປາກະປ໋ອງໃຫ້ມັນບໍ່ ໃຫ້ມັນກິນ.